समस्त को आम चैनल क्रिएटिव स्टूडियो स्वागत। तेरे निजुक्ति विज्ञापन बाहरी कि आपण नुहे कि आपन देखा जरूरी कहीं ना ये जो रोगटा संक्रामक रोग बर्तमान हो गला सब विभाग को संक्रमण करुच्ची। प्रथम ये रोगटा उच्च शिक्षा विभाग में थिला अतिथि अध्यापक भाव में आपणकर काम चलुला आ पछरे बहुत सारा रिजन अच्छी मुझे कहबी आपन को। तापर ये रोगटा संक्रमण है गणशिक्षा विभाग विद्यालय गणशिक्षा विभाग को। तापर ये रोगटा संक्रमण है एशियन एसटी डेवलपमेंट डिपार्टमेंट स्कूल मानू माने अनुसूचित जाति जनजातिर स्कूल मान विभाग में। तापर वर्तमान ये रोग संक्रमण होती गृह विभाग को होम डिपार्टमेंट को। ये रोग आपणकर केबे अवसान घटे आम जाने आगामी दिन में हेल्थ एंड फैमिली वेलफेयर डिपार्टमेंट भी हो पारे अतिथि डाक्तर भाव में नियुक्ति भी आपणकर देखा मिल पारे। आम आज कथा होचे ओडिशार युववर्ग बेकारी थिला समय केवल खबर कागज आश्वासना दिया होची आम एतिक नियुक्ति देलु एतिक नियुक्ति आणबू एतिक नियुक्ति करदेबू एतिक नियुक्ति हेबे एवं आउ बेले आश्वासना दिया होची सरकारी स्तर में नियुक्ति सीमित तेणु तुम मैंने उद्योगपति हो एवं आमे माने खाली थिबा जगार अतिथि अध्यापक अतिथि शिक्षक अतिथि पुलिस अतिथि डाक्तर एमाने काम चले। अतिथि कौ माने ना जो मैंने रिटायर कर सारी 60 वर्ष ऊर्ध्व ताले 60 वर्ष ऊर्ध्व से माने केमिति फिजिकली मेंटली फिट एंड आजिक दिन में से लगे पैसा मुझे आपको देखई दूची 800 पुलिस ऑफिसर नियुक्ति पर चुक्तिभित्तिक पदवी पे दरखास्त आह्वान कर 30 मार्च 30 सुधा से दरखास्त सबमिट करेंगे। तो प्रथम देखो कौट कौट के पोस्ट अच्छे आई कहीं हूँ पचर भी कारण अच्छे मुझे कहि डिटेल कहि। पुलिस आयुक्त भुवनेश्वर कटक रे आपण सहरांचल 106 खाली पदवी रे नियुक्ति पाइबे। एसआई एएसआई 2.5 वर्ष है पदवी खाली पड़ी आपन करप्शन जहाँ करुँचे धरू नथिले सब सब रिक्रुटमेंट रे बीजेडी ठू ए गवर्नमेंट बळीगला प्रति रिक्रुटमेंट करप्शन होची पिला जाइए अलग अलग जगह पढ़ी आसुँच परीक्षा दौरान एवं से पिला मुँह बहुत टाण चोर मुँह टाण ना एवं तार दलाल जी से नेतृत्व नौ दलाल मुँह भी टाण ठीक अच्छे। बट सेटा आपण आशायी मैंने किसी करें लड़ी लड़ी थकी गले। आरआई रे देखिले आपणकर आपण देखिले वर्तमान एसआई रे धरा पड़गले एवं आपणकर अन्य नियुक्ति जोटा अच्छी आप जानूँ मु कह चाहूनी जोटि कि आपणकर कट ऑफ देखिले कट ऑफ दिया न जो देखिले आप जानीपारे। बाकी रहा ये अतिथि भाव में पुलिस नियुक्ति से खाली थिया पदवी एडजस्ट करने जोटा कि गत 2.5 वर्ष है पूर्ण हो पारना और सरकार मध्य परीक्षा करने कौन तत्परता प्रकाश करना। कटक जगतसिंहपुर जाजपुर केन्द्रापड़ा खोर्धा नयागढ़ पुरी टोटल 152 जोटा कि आपणकर पुलिस आईजी केन्द्रांचल सेंट्रल आईजी तो कटक देन आपणकर बालेश्वर पुलिस डीआईजी सेठी आपन बालेश्वर भद्रक मयूरभंज टोटल 90 पुलिस आईजी उत्तर केन्द्रांचल तालचेर एटी 61 ढेंकानाळ देवगढ़ अनुगुल पुलिस आईजी उत्तरांचल संबलपुर झारसुगुड़ा बरगढ़ बलांगीर संबलपुर सुवर्णपुर मोट 95 पुलिस डीआईजी पश्चिमांचल राउरकेला ये 29 34 केन्दुझर राउरकेला सुंदरगढ़ मोट 85 पुलिस आईजी दक्षिणांचल ब्रह्मपुर जोटा कि बौद्ध गजपति गंजाम कंधमाल मोट 92 पुलिस डीआईजी दक्षिणांचल कोरापुट कलाहांडी कोरापुट मालकानगिरी नवरंगपुर नुआपड़ा रायगड़ा मोट 119 टोटल आपणकर 800 पदवी। तो एमाने 800 पदवी रे 60 वर्ष ऊर्ध्व जो रिटायर कर सारी 60 ରୁ 65 वर्ष मैंने अपॉइंटमेंट पाइबे एवं से माने कौन हे स्पेशल पुलिस ऑफिसर हे ठीक अच्छे। अल्लू अर्जुन फिल्म कथा मन पकात यही मैंने यही कम करेंगे आने कौ पाह्या जानते एसआई एएसआई पाह्या ठीक अच्छे। आउ योग्यता कौन दरकार देखिए योग्यता हूँ स्थायी बासिंदा विज्ञापन प्रकाशित तारीख सुधा 65 वर्ष ऊर्ध्व हो नाने जो वर्षे काम करेंगे 65 ऊर्ध्व भी चलो एवं माने जो एडवर्टाइजमेंट बाहर से सुधा यदि 64 वर्ष 9 मास होती भी जॉइन कर 65 वर्ष ऊर्ध्व माने मनीषर लाइफ स्पान केते आज्ञा 65 वर्ष जड़े बंकी जाइए बंकुल बैठ चलते सी बट ओडिया भाषा कही पारे पढ़ी पारे लिखि पारे
ଆପଣଙ୍କର ଅକଳଙ୍କିତ ଚାକିରି ଦଲିଲ ଥିବ, କୌଣସି ଆପଣଙ୍କର ଭିଜିଲାନ୍ସ କେସ୍ ନଥିବ, ପ୍ରାର୍ଥୀମାନଙ୍କ କୌଣସି ଫୌଜଦାରୀ ମକଦ୍ଦମା ଦଣ୍ଡିତ ହୋଇନଥିବେ, ଚାକିରି କାଳରେ ବିଭାଗ ତରଫରୁ କୌଣସି କାର୍ଯ୍ୟାନୁଷ୍ଠାନ ବା ଗୁରୁତର ଦଣ୍ଡରେ ଦଣ୍ଡିତ ହୋଇନଥିବେ, ଫୌଜଦାରୀ ମକଦ୍ଦମା ନଥିବ, ବିବାହିତ ହୋଇଥିଲେ ଏକାଧିକ ପତ୍ନୀ ନଥିବେ, ଓଡ଼ିଶା ପୋଲିସରେ ଏସ୍ଆଇ ଆପଣଙ୍କର ଏଏସ୍ଆଇ ଏସ୍ଆଇ ଇନ୍ସପେକ୍ଟର ପଦବୀରେ କାର୍ଯ୍ୟ କରିଥିବେ। ପ୍ରାର୍ଥୀ ଅବସର ପୂର୍ବରୁ ନିରନ୍ତର 60 ମାସ ପାଇଁ ବହୁତ ଭଲ ସିସିଆର ବା ପିଆର ରହିଥିବା ଦରକାର। ପ୍ରାର୍ଥୀ ଅବସର ପୂର୍ବରୁ ଆବଣ୍ଟିତ ହୋଇଥିବା କ୍ୱାର୍ଟର ଖାଲି ରହିଥିବା କରିବା ଆବଶ୍ୟକ। ଅବସର ମାନେ ଅବସର ପରେ କ୍ୱାର୍ଟର ମାଡ଼ି ବସି ରଖନ୍ତି, ସେଇଟା ରଖିନଥିବେ। ଆବେଦନକାରୀ 1 ବର୍ଷ ପୁନଃ ଚୁକ୍ତି ପାଇଁ ଚୁକ୍ତି ସମ୍ପାଦନ କରିବେ। ତାଙ୍କ ପାରିଶ୍ରମିକ ହାର ଓଡ଼ିଶା ଅର୍ଥ ବିଭାଗର ବିଜ୍ଞାପନ ଏତିକି ଅନୁସାରେ ସ୍ଥିର କରାହେଇଛି, କିନ୍ତୁ ଏଠି ଲେଖାଗଲା ନାହିଁ, କାଳେ କେହି ଜାଣିଦେବ। ଠିକ୍ ଅଛି। ଆଣ୍ଡ ତାରିଖ ନିଯୁକ୍ତି ପରୀକ୍ଷା ସ୍ଥାନ ନିଯୁକ୍ତି ପରୀକ୍ଷା ସମ୍ପୃକ୍ତ ପୋଲିସ ଆୟୁକ୍ତ ଭୁବନେଶ୍ୱର ଆଇଜି ଡିଆଇଜି କାର୍ଯ୍ୟାଳୟ ଠିକଣାରେ ସକାଳ 6ଟା 17/4 ସକାଳ 6ଟା ହେବ। ନିଯୁକ୍ତି ପରୀକ୍ଷା ସମୟରେ ପ୍ରମାଣପତ୍ର ତନଖି, ଡାକ୍ତରୀ ପରୀକ୍ଷା, ଲିଖିତ ପରୀକ୍ଷା, ଶାରୀରିକ ପରୀକ୍ଷା ଓ ବ୍ୟକ୍ତିତ୍ୱ ପରୀକ୍ଷା ଅନୁଷ୍ଠିତ ହେବ। ତ ଡାକ୍ତରୀ ପରୀକ୍ଷା କ'ଣ ହେବ ଦେଖନ୍ତୁ। ଡାକ୍ତରୀ ପରୀକ୍ଷା ମେଡ଼ିକାଲ ତାଙ୍କୁ ଯାଞ୍ଚ କରାଯିବ, ମେଡ଼ିକାଲ ବୋର୍ଡ଼ ସୁସ୍ଥତା ଯାଞ୍ଚ କରାଯିବ। ପୋଲିସ ବିଭାଗରେ ଏସବୁ ହେବା କେତେ ଦୂର ଆପଣ ଜାଣିଛନ୍ତି? ଯେଉଁ ପ୍ରାର୍ଥୀମାନେ ଶାରୀରିକ ସୁସ୍ଥତା ପରୀକ୍ଷାରେ ଅକୃତକାର୍ଯ୍ୟ ହେବେ, ସେମାନେ ନିଯୁକ୍ତି ପ୍ରକ୍ରିୟାରୁ ବାଦ୍ ପଡ଼ିବେ। ସେଥିରେ ବ୍ୟାଙ୍କରୁ ପଇସା ଉଠାଇବାକୁ ପଡ଼ିବ, ଦେବାକୁ ପଡ଼ିବ। ଆଉ କ'ଣ, କେବଳ ଯେଉଁ ପ୍ରାର୍ଥୀମାନେ ଶାରୀରିକ ସୁସ୍ଥତା ପରୀକ୍ଷାରେ କୃତକାର୍ଯ୍ୟ ହେବେ, ସେମାନେ ନିଯୁକ୍ତି ପରୀକ୍ଷାରେ ପରବର୍ତ୍ତୀ ପରୀକ୍ଷାରେ ଅଂଶଗ୍ରହଣ କରିବେ। ଶାରୀରିକ ପରୀକ୍ଷା କ'ଣ ନା, ପ୍ରାର୍ଥୀ ଶାରୀରିକ ମାନସିକ ଭାବରେ ସୁସ୍ଥ ହୋଇଥିବେ, ଦିନ ରାତିରେ ବା ରାତିରେ କଠିନ ପରିଶ୍ରମ କରି 8 ଘଣ୍ଟା କାର୍ଯ୍ୟ କରିବାର ଦକ୍ଷତା ଥିବା ଦରକାର। ଶାରୀରିକ କ୍ଷମତା କ୍ଷେତ୍ର ଡ୍ୟୁଟି ପରିଚାଳନା ଦକ୍ଷତା ପାଇଁ ଶାରୀରିକ ପରୀକ୍ଷା ଦେବାକୁ ପଡ଼ିବ। ପ୍ରାର୍ଥୀମାନେ 5 କିଲୋମିଟର ଦୂରତା ପାଦରେ ଅତିକ୍ରମ ପାଇଁ 1 ଘଣ୍ଟା ସମୟ ଦିଆଯିବ। 5 କିଲୋମିଟର ଚାଲିବେ ଘଣ୍ଟେ ଭିତରେ। ବ୍ୟକ୍ତିତ୍ୱ ପରୀକ୍ଷା ଯେଉଁ ପ୍ରାର୍ଥୀମାନେ ଡାକ୍ତରୀ ପରୀକ୍ଷା ଏବଂ ଶାରୀରିକ ପରୀକ୍ଷାରେ କୃତକାର୍ଯ୍ୟ ହେବେ, ସେମାନେ ସିଲେକ୍ସନ ବୋର୍ଡ଼ ଆଗରେ ବ୍ୟକ୍ତିତ୍ୱ ପରୀକ୍ଷା ଦେବେ। ସିଲେକ୍ସନ ବୋର୍ଡ଼ ସ୍ପେଶାଲ ପୋଲିସ ଅଫିସର ପଦବୀ ନିଯୁକ୍ତି ପାଇଁ ପ୍ରାର୍ଥୀ ଚୟନ କରିବେ। ଯେଉଁମାନେ ନିଯୁକ୍ତି ପାଇବେ ସେମାନେ ପୋଲିସ ମହାନିର୍ଦ୍ଦେଶକ ତଥା ପୋଲିସ ମହାନିରୀକ୍ଷକ ଏବଂ ଓଡ଼ିଶାଙ୍କ ପ୍ରସ୍ତାବିତ ପୋଷାକ ଓ ପରିଚୟ ଫଳକ ପିନ୍ଧିବେ। ପ୍ରାର୍ଥୀମାନେ ପ୍ରମାଣପତ୍ର ସାଙ୍ଗରେ କ'ଣ ଆଣିବେ ନା, ନିଜର ସ୍ୱାକ୍ଷର ହୋଇଥିବା 2ଟି ପାସପୋର୍ଟ ସାଇଜ୍ ଫଟୋଗ୍ରାଫ ଆଉ 2ଟି ଆପଣଙ୍କର ପ୍ରମାଣପତ୍ର ନକଲ, ତାଙ୍କର ଯେଉଁଟା ଥିବ ଆଧାର କାର୍ଡ଼, ଭୋଟର ଆଇ କାର୍ଡ଼ ଯାହା ବି ହେଉ, ସମ୍ପୂର୍ଣ୍ଣ ସ୍ୱାକ୍ଷର ଥିବା ଶିକ୍ଷାଗତ ବୟସ ସମ୍ବନ୍ଧୀୟ ପ୍ରମାଣପତ୍ର, ନିଜ ଦ୍ୱାରା ସମ୍ପୂର୍ଣ୍ଣ ସ୍ୱାକ୍ଷର ହୋଇଥିବା କର୍ମଚ୍ୟୁତ ମାନେ ରିଟାୟାରମେଣ୍ଟ ପ୍ରମାଣପତ୍ର, 2 ଜଣ ଗ୍ରୁପ୍ ବି ଗେଜେଟ୍ ଅଫିସରଙ୍କଠୁ ସ୍ୱାକ୍ଷର 2ଟି ଚରିତ୍ର କ୍ୟାରେକ୍ଟର ସାର୍ଟିଫିକେଟ୍। ଆବେଦନକାରୀ ନିମ୍ନଲିଖିତ ନିର୍ଦ୍ଧାରିତ ଫର୍ମରେ ସମ୍ପୂର୍ଣ୍ଣ ଯାହା ଯାହା ଅଛି ଫିଲ୍ଅପ୍ କରିକି ସବମିଟ୍ କରିବେ ଏବଂ ଫର୍ମସ୍ ଆପଣ police.odisha.gov.in ପାଇପାରିବେ। ଆପଣ ଦେଖିପାରୁଛନ୍ତି, ଏଇଟା ଯୁଗଳ କିଶୋର ଉପ ଆରକ୍ଷୀ ମହାନିରୀକ୍ଷକ ଆପଣଙ୍କର ଓଡ଼ିଶା, ସେ କରିଛନ୍ତି ଚିଠି। ଆଣ୍ଡ ଆପଣଙ୍କ ଅବସରପ୍ରାପ୍ତ ଏସ୍ଆଇ ଏଏସ୍ଆଇ ଇନ୍ସପେକ୍ଟର ବ୍ୟକ୍ତିଙ୍କ ପାଇଁ ଲେଖାଯାଇଥିବା ସ୍ପେଶାଲ ପୋଲିସ ଅଫିସର ପଦବୀ ପାଇଁ ଏଇଟା ଆବେଦନ ଫର୍ମ ରହିଛି। ସମ୍ପୂର୍ଣ୍ଣ ନାମ, ଲିଙ୍ଗ ଯାହା ଯାହା ଅଛି ଆପଣଙ୍କର ସେଇଟା ରଖି ସବମିଟ୍ କରିବେ। ତ ଏଇଟା ଇଂଲିଶରେ ରହିଛି ତାର ଆଡ଼ଭର୍ଟାଇଜମେଣ୍ଟ। ଠିକ୍ ଅଛି, ମାନେ ଓଡ଼ିଆରେ ବୁଝି ନେବାରେ ଇଂଲିଶରେ ରହିଛି। କଥା ହେଉଛି ଏହା ଯେ ଏଇ ଜିନିଷ ନ କରିକି ଯଦି ଏକ୍ଜାମ୍ କରିକି ନୂଆ ପିଲାଙ୍କୁ ଆପଣଙ୍କ ପାଇଁ ବ୍ୟବସ୍ଥା କରାଯାଇଥାନ୍ତା, ଆପଣ ତ ନୂଆ କମିଶନ ଫର୍ମେସନ୍ କଲେ, ଏକ୍ଜାମ୍ ଯଦି ଆପଣ ମାର୍ଚ୍ଚରେ କରିଥାନ୍ତେ, ମାର୍ଚ୍ଚ ଲାଷ୍ଟ ଆଡ଼କୁ କରିଥାନ୍ତେ, ଏପ୍ରିଲ ଲାଷ୍ଟ କି ମେ ସୁଦ୍ଧା ସେମାନଙ୍କ ରେଜଲ୍ଟ ଦେଇ ଆପଣ ଜୁନ୍ ଜୁଲାଇରେ ବର୍ଷା ଆସିଯିବ, ସେତେବେଳେ ଥଣ୍ଡା ପଡ଼ିଯାଇଥିବ, ସେତେବେଳେ ଫିଜିକାଲ୍ କରାଇ ପାରିଥାନ୍ତେ। ତ କହିବ କିଏ? ଆଉ ଏହା ପଛ କାରଣ ହେଉଛି ଆପଣ ଜାଣିରଖିବା ଉଚିତ, 800 ଆପଣଙ୍କର ଯେଉଁମାନେ ଆପଏଣ୍ଟମେଣ୍ଟ ପାଇବେ, 800 × 1 ଲାଖ ଆପଣ ହିସାବ କରିଦିଅନ୍ତୁ। ଠିକ୍ ଅଛି, ତ ଏଇଟା ହିଁ ଆପଣଙ୍କର ରିଅଲ୍ ଫ୍ୟାକ୍ଟ। ତ ଆଶା କରିବି ଆପଣଙ୍କୁ ଭିଡ଼ିଓ ମାଧ୍ୟମରେ କମ୍ପ୍ଲିଟ୍ ଇନଫର୍ମେସନ୍ ଦେଇପାରିଛି। ଆପଣ ହେଲ୍ପଫୁଲ୍ ରହେ। ପୁଣି ଦେଖା ହେବ ନେକ୍ସଟ।